ମଥାରେ ସିନ୍ଦୁର ଦେବି ତତେ ବାହାଇ ଆଉ ପୁଣି ବିଶ୍ୱାସ କର ହେଲେ ବାସର ରାତିର ବାସ୍ନା ଆଉ ଏ ବାସର ରାତ୍ରି ଘର ଏ ବାସର ସେଜ ଏସବୁ ତୋ ଭାଗ୍ୟରେ ନାହିଁ। ତମେ ସେମିତି କୁହନି। ଆଉ କେମିତି କହିବି ଲୋ ସୁନ୍ଦରୀ ରାଧା ତୋ ପାଇଁ ମୋର ହେଇଗଲା ସବୁ ଅଧା ଅଧା ମନ ବୃନ୍ଦାବନରେ ନିଆଁ ଲାଗିଗଲା ମୋ ହୃଦୟ କୁଞ୍ଜବନକୁ ସଙ୍ଗନ ହିଁ ଆସିଲା। ସେଦିନ ଗୋଟାଏ ଭୁଲ ପାଇଁ ମତେ ନାକରେ ପାଣି ପିଏଇ ସାରିଥିଲି ଭୁଲ ପାଇଁ ମୁଁ ମଥାରେ ସିନ୍ଦୁର ବାହା ହେଇଗଲି ହିସାବ ବରାବର ହେଇଗଲା। ଏଠି ଥୋଇଥିଲି ସେ ନେଇ କିଏ ବାହାର ହୋଟେଲ ତ ଅଭାବ ନାହିଁ ହୋଟେଲ ବ୍ୟବସ୍ଥା କରିବୁ ଆଉ ବାହାରେ ଯାଇ ଲଙ୍ଗଳା ହେଇ ନାଚିବୁ ଯା ମୁଁ ରଖିଦେଲେ ବୋଲେ ଦେଖିଆ କଣ କହିବି ଗୋଟେ ନାରୀ ମଥାରେ ସିନ୍ଦୁର ପିଡ଼ି ସାରିଲା ପରେ ଭାଇ ଚକଲେଟ ରା ପକେଇଦେଲେ ଗୋଟେ ନାରୀ ସେ ସିନ୍ଦୁର ହଉଛି ନାରୀର ପ୍ରତୀକ। ଖାଇବେ ସ୍ୱାମୀ ପ୍ରେମ ସଂସାର ମୋହ ନାରୀର ସମ୍ପୂର୍ଣ୍ଣତା ତାକୁ ବନ୍ଦିନୀ କରିକି ମୁଁ ସତ କହୁଛି ମୋ ବୁଢ଼ୀ ପଡ଼ିଆରେ ମୁଁ ଟିକେ ତ୍ରୁଟି ରଖିବିନି ତମେ ମତେ ବିଶ୍ୱାସ କର। ବିଶ୍ୱାସ भला के तू तो विश्वास रो विश्व पियाई सारी छु बाकी भले तो मथार सिंदूर देइतिली संसार वाले एबे तो मथारो सिंदूर नि भेई तोते विदा कर देबी आपको तो हाथ जो समते एत बड़ धन्य दियोनी घना ए राती बही बही जाउची देहर टेम्परेचर 32 डिग्री सेल्सियस हर कमी जाउची शीघ्र एटा को विदा करो। ए कारण धर्म बचू गले अधर्म हब ताको बुझे दिंतु एत बड़ दुनिया ताको व्यतीत निजर बोली मोर केही भी नाहंती घरे मोर सबत माँ अजा गरीब बापा मो दुख देखी सही परिबे मते जदि घर बाहर करबे ताले माँ आत्महत्या करिया व्यतीत मो बगरे बाट किछि भी देखुछु रे घर मो बहुटा केमती आखि लुह गुडा झरई पकौछु सतरे गला मो बहुर आखि लुह देखिले ओ छाती गुडा पाटी जाउछ जा बहु तो भीतर बुझा कादे बहु तो लुह पत्थर को पानी कर दब सुन तो काका काकीछि बासराती पे राजी होनी ता मन बुझी गले से तो सहित बासराती करिबनी पुणी तो मो दी जन को बासराती हबो जा मन को बुझे घर भीतर सोई पड़िबो जा मो मानुछि तमा बात मो बात अलग थिला ठीक है से भेट होगा संपर्क भी नथिला ए समय भाग्य भगवान हम पाई गोटे छकरे पहुंचई दे गोटे रास्ता चलिबा पाई बाध्य करी दिले तम नारे मथरे सिंदूर विधि तम पर भरोसा करी मु एटके चली आसे तम सिंदूर होछि मो मथरे सिंदूर हे तम हृदय रे मो सिंदूर पाई को कोणे टिके जागा दबो काहे कि ना मो मथरा सिंदूर होछि मो पाई शेष भरोसा देखुछु रे चंडल मो बहुटा केमती लुहर बंड्या कर दे चली गला ता ऊपर पेट्रोल ढाल दिया लगे नहीं वो पेट्रोल फांसी दौड़ी रखिबो आई ओ
ବାନା କେଉଟ ଜମା ପଡ଼ିନି ଚାହାରି ପାଠ ଦେହରେ ବାଜିନି ମାଷ୍ଟରର ଛାଟ ହେଲେ ମୋ ଭେତରେ ଯେତିକି ବୁଦ୍ଧି ଶହେ ପାଠକୁ ମୁଁ ହଳ ଫୁଲେଇ ଦେବି ପୂଜା ମାରିବ ହାତରେ ମରିବନି ଭାତରେ ମରିବ ତା ଖାଦ୍ୟପେୟ ବନ୍ଦ କରିଲା ସେଇଟା ଶୁଖି ଶୁଖି ମରିଯିବ ରାଇଟ ଭାଇ ପୂଜା ଏଥର ନ ଗଲେ ତାକୁ ଆମେ ଖାଇବା ବିନା ମାରିବା ତୁ ହଉଛୁ ମୋ ଘରର ବୋହୂ ଏ ଘରର ଲକ୍ଷ୍ମୀ ଘନରେ ତୋତେ ଭଲ ପାଇ କୋର୍ଟ ମ୍ୟାରେଜ କରିବା ଦିନଠୁ ତମ ଭାଇ ଭଉଣୀକୁ ଗୋଟାଏ କଥା କହିବି ବୋଲି ଭାବୁଛି ହେଲେ ମୁଁ ସେ କଥାଟା କହିପାରୁନି ହେଲେ କିନ୍ତୁ ପ୍ରଶ୍ନ କାହିଁ ଉଠୁଛି ଆପଣଙ୍କ ସାହାଯ୍ୟ ଆମ ଭାଇ ଭଉଣୀଙ୍କ ଜୀବନ ଧାରା ବଦଳାଇ ଦେଇଛି କଣ କହିବା କଥା କୁହନ୍ତୁ